ຍ ຕຶກຖະຫຼົ່ມຕອນນີ້ ໃຕ້ຊາກນັ້ນ ອາດຈະມີຄົນງານຢູ່ເຍອະນະຄັບ. ໄມ່ຮູ້ພີ່ ໄມ່ຮູ້. ຄົນງານຢູ່ໃນນັ້ນເຍອະນະຄັບ ຕອນເນີ້ຍ ຄົນຕິດຢູ່ໃນນັ້ນເຍອະນະຄັບ ໜ້າຈະເຍອະມາກເລີຍຄັບ. ນີ້ຄັບ ລົດຂອງບໍລິສັດນະຄັບ. ສະຫວັດດີຄັບຜົມ ສະບາຍດີພໍ່ແມ່ພີ່ນ້ອງສູ່ຜູ້ສູ່ຄົນເດີ. ມື້ນີ້ບ່າວແຈັບເດີນທາງມາທີ່ຈັງຫວັດໜອງຄາຍເນາະທຸກຄົນເນາະ ຈັງຫວັດໜອງຄາຍນະຄັບຜົມ. ແຕ່ວ່າມື້ນີ້ກັບໄດ້ຮັບຂ່າວທີ່ບໍ່ດີເນາະທຸກຄົນເນາະ ຖືວ່າເກີດເຫດແຜ່ນດິນໄຫວທີ່ກຸງເທບມະຫານະຄອນ. ຈິງໆແລ້ວ ແຜ່ນດິນໄຫວທີ່ປະເທດມຽນມາ ແຕ່ວ່າປະເທດໄທນັ້ນໄດ້ຮັບຜົນກະທົບແລ້ວ ຄືກຸງເທບມະຫານະຄອນກໍມີຕຶກທີ່ກຳລັງກໍ່ສ້າງຢູ່ຖະຫຼົ່ມລົງມາເນາະ ກໍອາຄານຫຼາຍໆແຫ່ງຫຼາຍໆທີ່ ທີ່ມີສະວ່າຍນ້ຳຢູ່ຂ້າງບົນເນາະ ວ່າຊິເປັນໂຮງແຮມ ວ່າຊິເປັນອາຄານໃຫຍ່ໆຫຼາຍໆທີ່ເນາະທຸກຄົນເນາະ. ກໍຈະມີນ້ຳກະເພື່ອມ ແລ້ວກໍແບບກະເຊາະອອກມາ ລົ້ນອອກມາຂ້າງຕຶກເລີຍ ມີເຄນມີຫຍັງຕົກຫຼົ່ນລົງມາເນາະ. ຖືວ່າຕຶກໃໝ່ໆກໍຖະຫຼົ່ມແນ່ນອນແຫຼະ ເຮັດໃຫ້ມີຜູ້ທີ່ໄດ້ຮັບບາດເຈັບ ແລະກໍອາດຈະເສຍຊີວິດນຳເນາະທຸກຄົນເນາະ. ກໍຖືວ່າໜ້າຈະຫຼາຍຄົນຢູ່ເນາະທຸກຄົນ ຫຼາຍໆຢູ່. ກໍເປັນເຫດທີ່ໜ້າເສົ້າ ແລະກໍບໍ່ໜ້າຊິເກີດຂຶ້ນນະ ບໍ່ຄວນທີ່ຈະເກີດຂຶ້ນກັບທີ່ໃດເລີຍເນາະນະ. ບ່າວແຈັບເອງໄດ້ເຫັນໄດ້ຊົມພາບທີ່ມັນເກີດຂຶ້ນທີ່ບ່າວແຈັບໃຫ້ທຸກຄົນໄດ້ເບິ່ງໄປນັ້ນ ກໍຖືວ່າຮູ້ສຶກເຖິງຄວາມຫົດຫູ່ໃຈເລີຍແຫຼະ ເພາະວ່າມັນເປັນເຫດການທີ່ບໍ່ມີໃຜຢາກໃຫ້ເກີດຂຶ້ນແນ່ນອນເນາະນະ. ແລະກໍບໍ່ແມ່ນເຫດການທີ່ໃຜຈະຄາດການລ່ວງໜ້າໄດ້ ເພາະວ່າເຫດໄພພິບັດຕ່າງໆເຫຼົ່ານີ້ເນາະ ເຫດແຜ່ນດິນໄຫວ ມັນເປັນເຫດການທີ່ເໜືອການຄາດເດົາເນາະທຸກຄົນເນາະນະ. ຖືວ່າມີພະລັງອຳນາດເໜືອມວນມະນຸດສະຍະຊາດແນ່ນອນເນາະທຸກຄົນເນາະ. ບໍ່ຮູ້ວ່າຊິເອົາຫຍັງໄປທັດທານກັບທຳມະຊາດ ກະສິ່ງທີ່ມະນຸດເຮັດໄດ້ເນາະ ກະຄືການຕຽມພ້ອມ ການລະມັດລະວັງຕົວເນາະ. ຫຼັງຈາກເກີດຂຶ້ນແລ້ວກະການໃຫ້ຄວາມຊ່ວຍເຫຼືອຊຶ່ງກັນແລະກັນເນາະທຸກຄົນເນາະ ທີ່ຄົນທີ່ຢູ່ໃນພື້ນທີ່ ຜູ້ຢູ່ໃນພື້ນທີ່ໃກ້ຄຽງ ຜູ້ທີ່ໄດ້ຮັບຜົນກະທົບຄວາມເສຍຫາຍໃດໆກໍແລ້ວແຕ່ເນາະນະ ທຸກຜູ້ທຸກຄົນກໍຕ້ອງໃຫ້ຄວາມຊ່ວຍເຫຼືອແບ່ງປັນກັນເນາະ ເຂົ້າປາອາຫານ ຫຼືຫຍັງກໍແລ້ວແຕ່ເນາະນະ ສົ່ງຜູ້ທີ່ໄດ້ຮັບບາດເຈັບຫຍັງກໍໄປໂຮງໝໍຫັ້ນນະ. ແນ່ນອນແຫຼະ ໜ່ວຍງານພາກລັດ ຫຼືວ່າມູນນິທິຕ່າງໆ ກໍໃຫ້ຄວາມຊ່ວຍເຫຼືອແນ່ນອນແຫຼະ. ຕອນນີ້ກໍອາດຈະມີການເລັ່ງເຂົ້າໄປເກັບກູ້ຊາກອາຄານຕ່າງໆ ທີ່ຖະຫຼົ່ມລົງມານະ ອາດຈະໄປຄົ້ນຫາຜູ້ທີ່ຍັງລອດຊີວິດເນາະນະ. ກໍຖືວ່າເຫັນອາຄານໜຶ່ງເນາະ ທີ່ທຸກຄົນເຫັນໄປນັ້ນແຫຼະ ກໍໜ້າຈະເປັນອາຄານສ້າງໃໝ່ ເປັນອາຄານທີ່ໜ້າຈະມີຄົນງານຢູ່ຕົງນັ້ນຫຼາຍຮ້ອຍຊີວິດເນາະທຸກຄົນເນາະນະ. ຢູ່ຕົງນັ້ນຫຼາຍຮ້ອຍຊີວິດເນາະ. ແນ່ນອນວ່າຈັບເຊື່ອວ່າມີທຸກຊາດແນ່ນອນເນາະ ບໍ່ວ່າຈະເປັນໄທ ພະມ້າ ລາວ ກຳປູເຈຍ ເພາະວ່າເປັນງານກຳລັງກໍ່ສ້າງ ອັນໃຊ້ງານກຳລັງກໍ່ສ້າງ ແນ່ນອນຕ້ອງມີຫຼາຍຊາດຢູ່ໃນນັ້ນເນາະ. ບ່າວແຈັບກໍຂໍພາວະນາໃຫ້ທຸກຄົນປອດໄພ ໃຫ້ທຸກຄົນປອດໄພເນາະນະ. ຄວາມເສຍຫາຍທີ່ເກີດຂຶ້ນກໍຂໍໃຫ້ມັນນ້ອຍທີ່ສຸດເນາະທຸກຄົນເນາະ. ກໍແບບນີ້ແຫຼະທຸກຄົນເອີຍ ເຫດການທັງໆທີ່ເກີດຂຶ້ນຢູ່ອີກປະເທດໜຶ່ງ ຄວາມເສຍຫາຍກໍກະທົບ ສົ່ງຜົນກະທົບຕໍ່ອີກປະເທດໜຶ່ງ. ປະເທດລາວກໍອາດຈະມີຜົນກະທົບແຕ່ບໍ່ແຮງ ເພາະວ່າກຸງເທບມະຫານະຄອນນັ້ນເປັນເມືອງຫຼວງ ແລະ ເປັນເມືອງທີ່ຈະເລີນແລ້ວເນາະ ກໍມີອາຄານສູງຫຼາຍແຫ່ງເນາະ ທັງສ້າງໃໝ່ ທັງອາຄານເກົ່າເນາະນະ. ໂດຍສະເພາະກໍອາຄານສ້າງໃໝ່ແຫຼະທີ່ມີຄວາມອັນຕະລາຍ ມີຄວາມເສຍຫາຍເນາະທຸກຄົນເນາະ ວ່າທີ່ສ້າງບໍ່ທັນແລ້ວຫັ້ນນະ ທີ່ກຳລັງກໍ່ສ້າງຢູ່. ເພາະສະນັ້ນ ໃນກຸງເທບມະຫານະຄອນກໍອາດຈະໄດ້ຮັບຜົນກະທົບທີ່ຫຼາຍກວ່າໝູ່ເນາະນະ ເພາະວ່າຕຶກທີ່ບໍ່ສູງປານໃດກໍຄວາມເສຍຫາຍກໍແທບຈະບໍ່ຄ່ອຍມີນະທຸກຄົນ ເພາະມີຄວາມເສຍຫາຍກັບຕຶກສູງໆແຫຼະ ແລະກໍແຮງສັ່ນໄຫວກໍຮັບຮູ້ໄດ້ຫຼາຍທີ່ສຸດກໍຄືຕຶກສູງເນາະ. ຈຸດສູນກາງທີ່ເກີດຂຶ້ນ ບ່າວແຈັບກໍຍັງບໍ່ຮູ້ວ່າຈຸດໃດຂອງປະເທດພະມ້າເນາະ ຈຸດໃດເນາະ ຈັງຫວັດໃດຂອງປະເທດມຽນມາ ແລະກະເລິກຈາກດິນລົງໄປຊັ້ນໃຕ້ດິນນີ້ຈັກແມັດເນາະ ຈັກກິໂລແມັດຫັ້ນນະ ແລະກະມີຄວາມຫ່າງ ມີຄວາມໄກຈາກກຸງເທບມະຫານະຄອນໄປຫຼາຍສ່ຳໃດ ບ່າວແຈັບເອງກະບໍ່ທັນໄດ້ຮູ້ເນາະທຸກຄົນເນາະ. ແຕ່ວ່າທີ່ຮູ້ກໍຄືເກີດຄວາມເສຍຫາຍ ເກີດຜົນກະທົບແລ້ວທີ່ກຸງເທບມະຫານະຄອນເນາະທຸກຄົນເນາະ. ບ່າວແຈັບເອງກໍໂທໄປຫາໝູ່ຫາຄູ່ຫຼາຍຄົນເນາະ ຍາດຕິພີ່ນ້ອງ ຄົນລາວນຳກັນທີ່ຮູ້ຈັກກັນ ທີ່ມາເຮັດວຽກເຮັດງານຢູ່ປະເທດໄທເນາະ ຢູທູບເບີນຳກັນ ກໍຢ່າງເຊັ່ນ ບ່າວເຕີຍພົນເນາະ ບ່າວເຕີຍກໍໂທໄປຫາ ທັກໄປຫາບ່າວໂບ້ ແລ້ວກໍບ່າວນ້ອຍປາກເຊເນາະນະ ແລ້ວກໍນ້ອງມົນ ກໍຫຼາຍໆຄົນເນາະ ນ້ອງທອງໄທເນາະ ບ່າວແຈັບກໍໂທທັກໄປຖາມໄຖ່ເນາະນະ ແລ້ວກໍຍາດພີ່ນ້ອງຫຼາຍຄົນທີ່ບ່າວແຈັບທັກໄປຖາມ ຫຼາຍຄົນກໍອອກຈາກອາຄານນະ ຊ່ວງເວລານັ້ນອອກໄປຈາກອາຄານ ແລ້ວກໍມາຢູ່ທີ່ຖະໜົນ ມາຢູ່ທີ່ຖະໜົນເນາະ ຫ່າງໄກຈາກອາຄານ ເພາະວ່າ ນະຕອນນັ້ນທຸກຄົນກໍບໍ່ຮູ້ວ່າມັນເກີດຢູ່ໃສຫັ້ນນະ ທຸກຄົນກໍຄິດວ່າເກີດທີ່ກຸງເທບເນາະ ບອກວ່າເກີດແຜ່ນດິນໄຫວທີ່ກຸງເທບ ແຜ່ນດິນໄຫວທີ່ກຸງເທບ ທຸກຄົນກໍທັກມາຫາບ່າວແຈັບນະ ກໍຫຼາຍຄົນຄິດວ່າບ່າວແຈັບຢູ່ທີ່ກຸງເທບເນາະຫັ້ນນະ ບ່າວແຈັບກໍຂໍສະແດງຄວາມຫ່ວງໃຍໄປເຖິງທຸກຄົນເນາະ ທັງຍາດຕິພີ່ນ້ອງ ແລ້ວກໍພີ່ນ້ອງຄົນໄທທຸກໆຄົນເນາະ ທຸກຄົນເນາະ ຂໍໃຫ້ທຸກຄົນປອດໄພ ລວມເຖິງແຮງງານທຸກຄົນ ຂໍໃຫ້ທຸກຄົນປອດໄພ ໃຫ້ທຸກຄົນຢູ່ໃນຄວາມປອດໄພເດີທຸກຄົນເດີ. ເຫດການແບບນີ້ບໍ່ມີໃຜຢາກໃຫ້ເກີດຂຶ້ນ ເກີດຂຶ້ນແລ້ວກໍທຸກຄົນກໍຕ້ອງຊ່ອຍກັນແກ້ໄຂ ຊ່ວຍເຫຼືອຊຶ່ງກັນແລະກັນເດີທຸກຄົນເດີ. ກ່ອນໜ້ານັ້ນບ່າວແຈັບກໍໄດ້ໂທ ໄດ້ທັກທາຍໄປຫາແຕ່ລະຄົນເນາະນະ ກໍໃຈສັ່ນຕຶກໆ ແລ້ວທຸກຄົນ ຍອມຮັບໃຈສັ່ນຕຶກໆ ແລ້ວ ເພາະວ່າແຈັບຢູ່ໃນກຸງເທບມາກໍຕັ້ງແຕ່ອາຍຸຍັງນ້ອຍນະ ຕອນມາໃໝ່ໆນະ ອາດຈະກັບບ້ານແດ່ຫຍັງແດ່ກໍແລ້ວແຕ່ ແຕ່ວ່າຊ່ວງທີ່ມາຢູ່ກຸງເທບເນີ້ຍ ບ່າວແຈັບກໍໄດ້ຍິນຂ່າວນະ ແຜ່ນດິນໄຫວຈາກມຽນມາ ໄດ້ຮັບແຮງສັ່ນສະເທືອນເຖິງກຸງເທບມະຫານະຄອນ ຕຶກນູ້ນຕຶກນີ້ເນາະ ທີ່ໄດ້ຮັບຜົນກະທົບ ມີແຮງສັ່ນໄຫວ ແຕ່ມັນບໍ່ໄດ້ແຮງ ກໍບໍ່ມີເຫດການເລື່ອງຕຶກຖະຫຼົ່ມຂະໜາດນີ້ເນາະ ກໍຖືວ່າເປັນຄວາມຮຸນແຮງລະດັບໜຶ່ງນະທຸກຄົນເນາະ ແຕ່ບໍ່ຮູ້ວ່າແຮງສັ່ນສະເທືອນນັ້ນຈັກຣິກເຕີເນາະ ຈັກແມກກາຈູດ ບ່າວແຈັບເອງກໍບໍ່ທັນຮູ້ນະ ແຕ່ຖືວ່າໜ້າຈະແຮງແຫຼະ ເພາະວ່າຈາກມຽນມາ ແຕ່ວ່າມາເຖິງຮອດປະເທດໄທເນາະທຸກຄົນເນາະ ຮອດກຸງເທບ ຈະດ້ວຍເຫດໃດກໍແລ້ວແຕ່ເນາະທຸກຄົນເນາະ ມັນເກີດຂຶ້ນແລ້ວ ເຮັດຫຍັງໄດ້ລະ ມັນເກີດຂຶ້ນແລ້ວ ມັນກະເຮັດຫຍັງບໍ່ໄດ້ນອກຈາກຊ່ວຍເຫຼືອຊຶ່ງກັນແລະກັນເນາະ ແລ້ວກະເຝົ້າລະວັງເນາະທຸກຄົນເນາະ aftershock ອາດຈະຕາມມາເນາະທຸກຄົນ aftershock ອາດຈະຕາມມາ ບໍ່ຮູ້ວ່າຈະມີຄວາມແຮງເທົ່າໃດຫັ້ນນະ ກໍຫວັງວ່າຈະບໍ່ແຮງເນາະ ຫຼືຈະບໍ່ເກີດຂຶ້ນອີກຫັ້ນນະ ຂໍໃຫ້ມັນພຽງແຕ່ສ່ຳນັ້ນສ່ຳທີ່ຜ່ານມາເນາະທຸກຄົນເນາະ. ເຫດການໄພພິບັດ ຫຼືວ່າໄພທຳມະຊາດແບບນີ້ເນາະ ເປັນສິ່ງທີ່ນອກເໜືອການຄວບຄຸມອີ່ຫຼີທຸກຄົນເນາະນະ. ມະນຸດຢ່າງເຮົາໆນີ້ບໍ່ສາມາດທີ່ຈະໄປທັດທານຫຍັງໄດ້ເນາະນະ ມີແຕ່ລະມັດລະວັງຕົວ ແລ້ວກະເຝົ້າລະວັງໃນເຫດການທີ່ມັນຈະເກີດຂຶ້ນເນາະ ມີສະຕິນຳກັນຫັ້ນນະ. ມັນເກີດຂຶ້ນແລ້ວກໍຕ້ອງແກ້ໄຂແຫຼະທຸກຄົນ ບໍ່ຮູ້ຊິເຮັດຈັ່ງໃດເນາະ. ຂໍໃຫ້ພີ່ນ້ອງຄົນລາວ ພີ່ນ້ອງຄົນໄທ ພີ່ນ້ອງມຽນມາ ກຳປູເຈຍ ທຸກໆຊາດນັກທ່ອງທ່ຽວເນາະ ທຸກຄົນທີ່ມາຢູ່ໃນປະເທດໄທ ກໍຂໍໃຫ້ທຸກຄົນປອດໄພ ຂໍໃຫ້ທຸກຄົນປອດໄພເດີທຸກຄົນເດີນະ. ເຫດການເຫຼົ່ານີ້ເກີດຂຶ້ນບໍ່ໄດ້ສະເພາະປະເທດໄທແນ່ນອນເນາະ ເກົາຫຼີ ຍີ່ປຸ່ນ ຈີນ ສະຫະລັດອາເມລິກາ ເມັກຊິໂກ ຫຼາຍປະເທດກໍເຄີຍເກີດຂຶ້ນ ຫຼາຍໆຊາດເນາະນະ. ກັບບາງປະເທດກໍຮຸນແຮງກວ່ານີ້ມາກມາຍທຸກຄົນເນາະນະ. ກໍທຸກຄົນກໍຮັບຮູ້ດີວ່າເປັນໄພທຳມະຊາດ ໂທດໃຜກໍບໍ່ໄດ້ອີກ ໂທດໃຜກໍບໍ່ໄດ້ ຕໍ່ວ່າໃຜກໍບໍ່ໄດ້ ເພາະມັນເກີດຂຶ້ນໂດຍທຳມະຊາດເນາະທຸກຄົນເນາະ ເກີດຈາກທຳມະຊາດທີ່ມະນຸດເອງກໍຄວບຄຸມບໍ່ໄດ້ເນາະທຸກຄົນເນາະ. ກໍບ່າວແຈັບກໍຝາກໃຫ້ເປັນສະຕິເຕືອນໃຈກັບທຸກຜູ້ທຸກຄົນເນາະທຸກຄົນເນາະ ແລ້ວກໍເປັນກຳລັງໃຈໃຫ້ທຸກຄົນທີ່ມາພົບພໍ້ເຫດການແບບນີ້ ຂໍໃຫ້ທຸກຄົນກ້າວຂ້າມເຫດການເຫຼົ່ານີ້ໄປໄດ້ດ້ວຍດີເນາະທຸກຄົນເນາະ. ບ່າວແຈັບຂໍເປັນກຳລັງໃຈໃຫ້ທຸກຜູ້ທຸກຄົນເນາະ. ບ່າວແຈັບກັບໄປຮອດກຸງເທບ ບ່າວແຈັບກໍຈະໄປຫາໝູ່ ໄປຖາມໄຖ່ຍາດພີ່ນ້ອງເນາະທຸກຄົນເນາະ. ສຳລັບຄລິບວິດີໂອນີ້ ບ່າວແຈັບກໍຝາກໄວ້ປະມານນີ້ ຂໍໃຫ້ທຸກຄົນປອດໄພແຄ້ວຄາດ. ມື້ນີ້ບ່າວແຈັບລາທຸກຄົນໄປກ່ອນ ສະຫວັດດີຄັບ ສະບາຍດີທຸກຄົນ.